በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ይትባረክ እግዚአብሔር አምላከ አበዊነ፣ ስቡሕኒ ውእቱ ወልዑልኒ ውእቱ ለዓለም። በአብ ስም አሚነ አብ ወላዲ ኢለ፣ በወልድ ስም አሚነ ወልድ ተወላዲ ኢለ፣ በመንፈስ ቅዱስ ስም አሚነ መንፈስ ቅዱስ ሠራጺ ብምባል ብስም ብግብሪ ብኣካል ሠለስተ፣ ብባህሪ ብህልውና በነባብራ ዓለም ብምፍጣር ዓለም ብምምጋብ ዓለምውን ብምሕላፍ ሓደ ኣምላክ ብምባል ረድኤተ እግዚኣብሔር ሓጋዚ ረዳኢ ንክኾነኒ ኣሜን። ዝተኸበርኩም ኣዕይንተ እግዚኣብሔር ኣበው ካህናት፣ ያሬዳውያን ሊቃውንት፣ ሊቃውንተ ቤተ ክርስቲያን፣ ሰባክያነ ወንጌል መምህራን፣ ከምኡውን ኣዕርክተ ኣብርሃም ኣቦታት፣ ኣዕርክተ ሳራ ኣዴታት፣ ኣሕዋትን ኣሓትን፣ ከምኡውን ህፃናት፣ እዚ ሚድያ እዚ ኣብ ዝተፈላለየ ቦታን ብዝተፈላለየ መልክዕን ኮይንኩም ትከታተሉና ዘለኹም፣ ረድኤተ እግዚኣብሔር ምሳይን ምሳኻትኩምን ምስ ኩላትናን ትኹን። ኣሜን። እምበኣርከስ ዘምህር እግዚኣብሔር እዩ፣ ዝመክር እግዚኣብሔር እዩ። ናይ ምስጢር በዓል ቤት እግዚኣብሔር ኣምላኽና እግዚኣብሔር ብዝፈቐዶ ዘመኑ ብዝጠልቦ ሚድያ ትእምርተ ኪዳን ብዝብል ሚድያ ንነፍስና ዘለስልስ ቃለ እግዚኣብሔር ካብዚ ሰዓት ጀሚሩ ምፍናው ክንጅምር ኢና እሞ፣ ሃናጻይ ርእይቶኹም comment ኣብ ዝብል ንኽትጽሕፉልና፣ ከምኡ እውን ሚድያና ናብ ዝሐሸ ብርኪ ንምዕባይ ድማ subscribe፣ share እናገበርኩም ንኽተበረታትዑና ብስም እግዚኣብሔር እሓትት። ወስብሐት ለእግዚአብሔር። ኣሜን።